Hello 大家好 Hello ສະບາຍດີທຸກຄົນ. ມື້ນີ້ທາງຢາກບອກ ວີທອກ ວີໂນ ກໍຈະມາອ່ານນິທານກະຕ່າຍກັບເຕົ່າ ທີ່ວ່າເປັນສະບັບພາສາຈີນໃຫ້ຟັງ ແລ້ວເຮົາມາລອງຟັງນຳກັນເບິ່ງນະວ່າຈະເປັນແນວໃດ. 好了，我们一二三开始。 ຊື່ຂອງມັນຈະແມ່ນ 龜兔赛跑。兔子碰见乌龟，笑话乌龟爬得太慢。乌龟生气了，说：“我们来赛跑吧。”兔子一听，哈哈大笑起来，哈哈哈哈！我可以边玩边和你赛跑。他觉得乌龟太自不量力了，于是他们以对面那棵大树为终点，谁先跑到大树下，谁就赢了。比赛开始了。不一会儿，兔子就跑得不见了踪影，乌龟才跑了一小路。兔子心想：乌龟爬得慢，等它爬到这儿，我再跑也来得及。于是就躺在路边的树荫下睡起觉来。乌龟不停地爬呀爬，看到兔子在睡觉，它更加努力了。乌龟已经超过了呼呼大睡的兔子，它一会儿都没休息，继续不停地爬。终于离终点只有几十步、十几步、几步。等兔子醒来时，乌龟已经到达了终点。从此，乌龟再也不敢骄傲了。好啦，我们的故事已经是讲完了，读完了，大家听了会怎么样啊？ ນິທານຂອງເຮົາກໍຈະອ່ານຈົບໄປແລ້ວ ເລົ່າໄປແລ້ວ ທຸກຄົນຮູ້ສຶກແນວໃດ? ມັນຈະມີຄຳສັບໜຶ່ງຄືລົງທ້າຍເນາະ ກໍຄືຄຳວ່າ 驕傲 驕傲. ຫຼາຍຄົນກໍອາດຈະເຄີຍໄດ້ຍິນຄຳສັບ 驕傲 ກໍຄືອວດໂອ້ ອວດເກັ່ງ ໂມ້ຫຍັງຕ່າງໆ ຈະເປັນໃນທິດທາງທີ່ວ່າບໍ່ຄ່ອຍດີ. 我们不要太骄傲 ພວກເຮົາບໍ່ຄວນຈະອວດຕົວເອງຫຼາຍເກີນໄປ ອວດໂອ້ອວດຫຼາຍເກີນໄປ ຫຼືວ່າ 我们能 ເອົາແບບນີ້ນະ 我们赢了也不能太骄傲 ເຖິງວ່າພວກເຮົາຈະຊະນະແລ້ວ ແຕ່ກໍບໍ່ຕ້ອງອວດໂອ້ຫຼາຍເກີນໄປ ເພາະວ່າຫຍັງ? ເໜືອຟ້າຍັງມີຟ້າ. ມັນຈະເປັນແບບນີ້ເອງ. ເປັນຫຍັງແອດຈຶ່ງອ່ານນິທານເລື່ອງນີ້? ແມ່ນຢູ່ວ່າມັນເປັນນິທານເດັກນ້ອຍ ແຕ່ວ່ານິທານໂຕນີ້ ເຮົາກໍຈະຄຸ້ນເຄີຍ ແລ້ວກໍໄດ້ຍິນກັນມາຕັ້ງແຕ່ສະໄໝຍັງນ້ອຍແລ້ວ ເປັນນິທານສອນໃຫ້ຄົນເຮົາທີ່ວ່າເປັນຄົນທີ່ບໍ່ຢຸດທີ່ຈະພະຍາຍາມ ຄືກັບ 烏龜 ຄືກັບເຕົ່າ ເຖິງແມ່ນຢູ່ວ່າຈະຊ້າ ແຕ່ເຮົາກໍບໍ່ຢຸດທີ່ຈະພະຍາຍາມ. ແອດກໍເລີຍຢາກເອົານິທານເລື່ອງນີ້ມາເລົ່າໃຫ້ທຸກຄົນໄດ້ຟັງ ໃຫ້ທຸກຄົນທີ່ວ່າເຮັດຕາມຄວາມຝັນ ຫຼືວ່າກຳລັງຈະເຮັດເປົ້າໝາຍໃດໜຶ່ງ ຫຼືວ່າກຳລັງໄລ່ຕາມສິ່ງທີ່ຕົວເອງຕ້ອງການຢູ່ຫັ້ນນະ. ເຖິງວ່າມັນຈະຊ້າ ເຖິງວ່າມັນຈະຍາກ ແຕ່ວ່າຖ້າເຮົາໄດ້ລົງມືເຮັດແລ້ວ ມັນຍັງດີກວ່າທີ່ເຮົາບໍ່ໄດ້ເຮັດຫຍັງເລີຍ. ກໍຢາກຈະເປັນກຳລັງໃຈໃຫ້ທຸກໆຄົນ ເຖິງວ່າຈະຊ້າຄືເຕົ່າ ແຕ່ຜົນລັບທີ່ໄດ້ມາຕາມຫຼັງນັ້ນນະ ຄຸ້ມຄ່າແນ່ນອນ ເພາະວ່າຄວາມພະຍາຍາມຂອງເຮົາ ຢ່າງໜ້ອຍເຮົາໄດ້ລົງມືເຮັດ ເຮົາໄດ້ພະຍາຍາມແລ້ວ ຜົນລັບອອກມາຈະເປັນແນວໃດ ມັນຈະເຮັດໃຫ້ເຮົາພູມໃຈສະເໝີ. 好了，大家，我已经是说好了，讲好了，我也希望大家能得到自己的目标。不管遇到什么困难，也不能放弃。这是为了自己的未来，加油！ ເຖິງວ່າມັນຈະຍາກ ແຕ່ກໍບໍ່ຕ້ອງພະຍາຍາມ ເພາະນີ້ກໍຄືເພື່ອອະນາຄົດຂອງຕົວເຮົາເອງ. ບາຍບາຍ ຂອບໃຈທຸກຄົນທີ່ຮັບຊົມ ແລະ ຮັບຟັງ. 谢谢大家来观看啊，来观看观听我的视频，拜拜，下次见。